ແມ່ງເອີຍ ຖືກສົ່ງກັບມາຈົນໄດ້ສິນະ. ນີ້ມັນຊ່ວງເວລາກ່ອນທີ່ທຸກຄົນຈະໂດນດູດເຂົ້າໄປໃນເກມໂງ່ໆນັ້ນ. ອີກນິດດຽວແທ້ໆ ເຮົາອຸດສ່າໄປເຖິງຮອບສຸດທ້າຍໄດ້. ຢາກໃຫ້ເວລາຢຸດຢູ່ຕົງນີ້ຈິງໆ. ດູນແຫ່ງຄວາມຜູກພັນຖືກໃຊ້ໄປແລ້ວ 100/100. ໃນຂະນະທີ່ຜູ້ຄົນກຳລັງສະເຫຼີມສະຫຼອງປີໃໝ່ຢູ່ນັ້ນ, ຈູ່ໆ ບົນທ້ອງຟ້າກໍໄດ້ມີທູດສະຫວັນຕົນໜຶ່ງປາກົດຂຶ້ນ, ແລ້ວກໍໄດ້ພູດດູຖູກຢຽດຫຍາມຜູ້ຄົນເປັນຢ່າງມາກ. ແລະ ໃນຂະນະນັ້ນ ກໍໄດ້ມີລຸງຂ້າງບ້ານຄົນໜຶ່ງ ໄມ່ພໍໃຈກັບຄຳພູດຄຳຈາຂອງທູດສະຫວັນ, ຈຶ່ງໄດ້ກົ່ນດ່າສາບແຊ່ງກັບໄປ. ແລະ ໃຊ່ຄັບ, ຫົວຂອງລຸງແກໄດ້ຫາຍໄປ ພ້ອມກັບມີນ້ຳແດງເລອະຕິດເສື້ອຜູ້ຊາຍຄົນໜຶ່ງ. ຜູ້ຄົນຕື່ນຕະໜົກດ້ວຍຄວາມຕົກໃຈ ແລະ ຫວາດກົວ. ເມື່ອສະຖານະການສະຫງົບລົງ, ທູດສະຫວັນຈຶ່ງອະທິບາຍໄປວ່າ ຈະມີເກມປາກົດຂຶ້ນທັງໝົດ 20 ຮອບ, ໂດຍໃນແຕ່ລະວັນທີ 1 ຂອງແຕ່ລະເດືອນ, ວິນຍານຂອງພວກເຂົາຈະຖືກສົ່ງໄປຍັງອີກມິຕິ ເພື່ອເຂົ້າຮ່ວມເກມ. ສິ່ງທີ່ຕ້ອງທຳມີພຽງຢ່າງດຽວເທົ່ານັ້ນ ຄືທຳພາລະກິດທີ່ລະບົບມອບໝາຍໃຫ້ສຳເລັດ. ຫາກພາລະກິດສຳເລັດ ຈະຖືກສົ່ງກັບມາພ້ອມກັບລາງວັນ. ແຕ່ລະເກມຈະມີຜູ້ລອດຊີວິດແຄ່ເຄິ່ງດຽວເທົ່ານັ້ນ ແລະ ຄົນທີ່ຖືກຄັດເລືອກໃຫ້ເຂົ້າຮ່ວມໃນເກມ ຈະມີອາຍຸພຽງແຄ່ 15 ເຖິງ 29 ປີເທົ່ານັ້ນ. ຜູ້ທີ່ເຂົ້າແຂ່ງຂັນທັງໝົດ 1,800 ລ້ານຄົນ. ແລະ ຜູ້ຄົນກໍໄດ້ຖືກພາໄປຍັງອີກມິຕິໜຶ່ງ ເພື່ອໄປສ້າງຕົວລະຄອນ ແລະ ຊື່ຂອງພວກເຂົາ. ພະເອກໄດ້ເລືອກຊື່ ຄຽວໂທມິນ ແລະ ຕົວລະຄອນເດີມທີ່ເຂົາໃຊ້ມາແລ້ວທັງ 12 ຄັ້ງ ແລະ ພະເອກກໍໄດ້ມອງຫາຊາຍຄົນໜຶ່ງ. ຊາຍຄົນນັ້ນຊື່ວ່າ ຮະວັງ ຍອງມິນ. ກໍນຶກຂຶ້ນວ່າ ໄອ້ນີ້ແມ່ງບຽວກ້າມ. ທູດສະຫວັນກໍປາກົດຂຶ້ນ ແລະ ພູດຂຶ້ນວ່າ ມະນຸດ 1,800 ລ້ານຄົນ ແລະ ມະນຸດໃນມິຕິນີ້ມາຈາກໂຊນ. ກໍບອກວິທີເປີດໜ້າຕ່າງສະຖານະ ແລະ ຊ່ອງເກັບຂອງ ແລະ ໄດ້ແຈກຈ່າຍເທັມໃຫ້ຄົນລະໜຶ່ງຊິ້ນ ຢ່າງຜະລຶກຊູມດູນ ແລະ ປະກາດເລີ່ມພາລະກິດ. ພາລະກິດຮອບທີ 1 ກໍຄື ສັງຫານກອບລິນ 100 ຕົວຕໍ່ຄົນ. ຜູ້ເຂົ້າແຂ່ງຂັນທັງໝົດ 1,800 ລ້ານຄົນ. ທຳພາລະກິດສຳເລັດ 0/900 ລ້ານ. ຜູ້ເຂົ້າມິຕິພູມິພາກນີ້ 10,200. ທຳພາລະກິດສຳເລັດ 0/5143. ທັນໃດນັ້ນ ກອບລິນກໍໄດ້ປາກົດຂຶ້ນ ພ້ອມກັບຄຳບັນຍາຍຂອງທູດສະຫວັນວ່າ ມະນຸດ 10,000 ຄົນ ປະທະກອບລິນ 50,000 ຕົວ. ເກມເລີ່ມໄດ້. ໃນຂະນະທີ່ຜູ້ຄົນກຳລັງຕື່ນຕະໜົກຕົກໃຈຢູ່ນັ້ນ, ພະເອກກໍໄດ້ເດີນໄປຂ້າງໜ້າ. ເຂົາໄດ້ໃຊ້ເທົ້າຖີບໄປຢ່າງແຮງ ແລະ ໃນຂະນະນັ້ນກໍໄດ້ມີເລື່ອງໄມ່ຄາດຝັນເກີດຂຶ້ນ. ຕູມ! ຈົບຄັບ.